ບາຍດີພີ່ນ້ອງ ສະບາຍດີຍາມເຊົ້າສູ່ເລີຍຈ້າພີ່ນ້ອງຈ້າ. ມື້ນີ້ປ້າບົວປ່ຽນບັນຍາກາດເຂົ້າປ່າ ພາມາຕະຫຼາດນັດພີ່ນ້ອງ ຕະຫຼາດນັດບ້ານນາຍູງ. ປ້າບົວມາປະຈຳຈ້ະ ປ້າບົວກັບພໍ່ນ້ອງພອຍມາປະຈຳ ມາຊື້ຜັກຊື້ຫຍັງ ຂາຍເຝີຫັ້ນແຫຼະຈ້ະພີ່ນ້ອງ ຂາຍເຝີຂາຍກ໋ວຍຕຽວຂອງປ້າບົວຫັ້ນແຫຼະຈ້ະ. ຕະຫຼາດວັນເສົາບ້ານນາຍູງພີ່ນ້ອງ ວັນອາທິດຊິເປັນບ້ານເຈສີຈ້ະ ເພາະວ່າຂອງປ້າບົວເບິດ ກໍເລີຍຕ້ອງມາວັນເສົາ ສະຫຼັບກັນຢູ່ນີ້ແຫຼະຈ້ະພີ່ນ້ອງ. ແລ້ວຕາມໄປເບິ່ງມື້ນີ້ປ້າບົວຊິຊື້ຫຍັງແດ່ ໄດ້ຫຍັງແດ່ ມາຈ້ະມາ. ຫຍັງຄື ເອົາຫວານໃຫ້ນະ ໂອ້ ຊື້ຜັກບົ້ງພີ່ນ້ອງ ເພາະວ່າຂຶ້ນແທ້ ງາມດີເນາະ ບໍ່ໄດ້ຍາການກິນຫຍັງດອກ ຜັກບົ້ງ ຜັກບົ້ງພີ່ນ້ອງ ໃສ່ກ໋ວຍຕຽວປ້າບົວ ຜັກຊິອ່ອນເດ້ ງາມ ມັນຊິເປັດໄກ່ນະ ໄກ່ນະ ກຳລະ 5 ບາດ ຂາຍເຊພຸ້ນເດີພີ່ນ້ອງ ຖືກບໍ່ ຖືກບໍ່? ຊື້ຊ່ອຍເພິ່ນກ່ອນພີ່ນ້ອງ ເຈົ້າຂາຍໂລເທົ່າໃດ? ເຈົ້າມາເອົາໂລແລກນະ ໄປຂາຍຜົນ ໃໝ່ໆ ກໍອັນນີ້ມັນ ກຳລະ 5 ບາດເນາະ. ຊ່ວງນີ້ຜັກກໍພໍຊື້ ຜັກອອກຫຼາຍ ລາງບ່ອນກໍ 10 ຢູ່ໃດ ລາງບ່ອນກໍ 10 ບໍ່ແມ່? ອໍ ສະແດງວ່າແມ່ເພິ່ນຂາຍຖືກ ມາຊື້ຊ່ອຍເພິ່ນແດ່ເດີພີ່ນ້ອງ. ເຮົາຂາຍທົ່ວເອງ ເຮົານຳ ໂອ້ຍ ໂດຍ ໂອ້ຍ ກ້ວຍກໍງາມ ງາມ ກ້ວຍ ກ້ວຍກໍງາມ ປາກໍມີຢູ່ ປາກໍ ປາກໍ ຢ່າລືມເດີນີ້ນະ ກິນບໍ່ ເອົາແລ້ວ ຢ່າລືມເດີນີ້. ໂດຍ ໂດຍ ນັ້ນ ພີ່ນ້ອງ ຢ່າລືມ ເອົາ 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 ໃສ່ກະຕ່າ ໃສ່ກະຕ່າ ອັນນັ້ນແມ່ປາ ດຽວ ດຽວ ໂດຍ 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 ລອກໄປເລື້ອຍໆ ລອກໄປເລື້ອຍ ໆ ມາ ຮ້ານປະຈຳປ້າບົວພີ່ນ້ອງ ແມ່ນ້ອງຈີນ່າ ສະໜັບສະໜູນ. ສະບາຍດີພີ່ນ້ອງ ຊິມາຊື້ນ້ຳມັນໝູນຳເພິ່ນນັ້ນລະຈ້ະ ໄປເຮັດແຄບໝູຈ້ະ. ຫຼາຍຢູ່ເດ້ ຂອງກິນຫຼາຍພີ່ນ້ອງ ຢູ່ບ້ານນາຍູງ ບ້ານນາຍູງເດີ ຈາກບ້ານປ້າບົວກໍບໍ່ໄກດອກ ມື້ວັນເສົາຢູ່ບ້ານນາຍູງ ເປັນວັນອາທິດກໍຊິບ້ານເຈສີມື້ອື່ນເນາະ. ມື້ນີ້ມາບ້ານນາຍູງ ເຄື່ອງເຝີເພິ່ນໝົດເດ້ ບໍ່ ມາຊື້ເຄື່ອງເຝີ. ແມ່ຈີນ່າກໍຍັດຢຽດຢາກໃຫ້ເອົາໃຫ້ເບິດພີ່ນ້ອງເອີຍ ຂາຍເບິດບາດດຽວພີ່ນ້ອງ ໃຫ້ແຕ່ລາວຜູ້ດຽວລະພໍ. ໄວ້ຂາຍຜູ້ອື່ນແດ່ແມ່ຄ້າເອີຍ ປ້າບົວເງິນບໍ່ຫຼາຍເດີ. ໄກເຕີບພີ່ນ້ອງ ສຸດຖະໜົນພຸ້ນເດ້ ບ້ານນາຍູງ. ປ້າບົວກຳລັງເລືອກ ເອົາກໍມາ ປ້າບົວເຫັນຜັກບົ້ງອີກແລ້ວ ໄດ້ຫຍັງ ອັນສອງກະຕ່າ ແຫ້ງກະງາມ ເບິ່ງແດ່ ເບິ່ງແດ່ ຈັກບາດນີ້ແມ່ຄ້າ? 10 ບາດ ເອີຍ ເຂົ້າເດ້ ອັນນີ້ກໍເດ້ 10 ບາດ ຊິເອົາອັນນີ້ລະ ຊິເອົາເບິ່ງງາມມາແລ້ວ ຜັກບົວ ປ້າບົວຊິຊື້ຜັກບົວມາແທນແມ່ເຝີເພິ່ນ. ຕັດແຫຼນສຽບໄວ້ກໍໄດ້ເດ້ ເນາະ ໄປຫາເຂົາກໍເລີຍເນາະ ອັນນີ້ກໍເດ້ ຍັງລົງເດີ ບໍ່ ເຮົາໃຫ້ ເຮົາໃຫ້ ມັນຈະຄືກັນເນາະ ຄິດວ່າຜັກຫອມປ້ອມ ຜັກຊີນະ ທີ່ໄດ້ຜັກສະແງະ ຜັກສະແງະ ແກງໃສ່ໜໍ່ໄມ້ເດ້ຫວານ ຜັກສະແງະ ແກງໃສ່ໜໍ່ໄມ້ແລ້ວຮຽບຮ້ອຍ. 30 ບາດ 30 ເນາະ ໂອ້ຍ ຫາຫຼຽນໃຫ້ເພິ່ນກ່ອນຈ້ະ ໂດຍ ໂດຍ ແມ່ຄ້າເງິນຫຼຽນ ຂອບໃຈຈ້າ ໂດຍ ຂອບໃຈ ເອົາໃສ່ກະຕ່າ ໃສ່ກະຕ່າ ແມ່ຄ້າກໍຄີບນິ້ວຄືກັນນີ້ໄດ໋. ວ່າໄງຄຸນລຸງ ໃສ່ເສັ້ນ ເດີ ຕະຫຼາດ ເສັ້ນມາ ເສັ້ນມາ. ປ້າ ແມ່ຄ້າຍັງບໍ່ທັນໄດ້ເປີດຮ້ານ ປ້າບົວມາອຸດໜູນກ່ອນແຫຼະຈ້າພີ່ນ້ອງຈ້າ. ມາຈູ່ໂຈມແມ່ຄ້າເລີຍເນາະ ປ້າບົວນີ້. ແມ່ຄ້າຄົນສວຍ ກໍເລີຍມາສວຍເພິ່ນວ່າ. ເພິ່ນກຳລັງຊິຊື້ເສັ້ນປ້າບົວ ເສັ້ນເຝີເດ້ພີ່ນ້ອງ. ມາຈ້າ ມາຈ້າ. ເສັ້ນເຝີ. ວັນນີ້ໄດ້ເງິນກ່ອນນີ້. ແມ່ຄ້າກຳລັງຈະສົ່ງ. ກຳລັງເອົາມາ ຂາຍຫຍັງກໍມາ. ເທົ່າໃດເອີຍ? ຮະ? ໂອ້ ປ້າບົວເອົາຖົງໃຫຍ່ເລີຍ ນັ່ງຊິຈ່າຍເງິນ. ສອງຊາວ. ກະຫຼ່ຳໄມ່ເອົາເລີຍ. ກະຫຼ່ຳໄມ່ເອົາ ກະຫຼ່ຳຍັງມີຢູ່ເດ້ເນາະເຖົ້າ. ຍັງຫົວດຽວ ຄືວ່າກະຫຼ່ຳ. ກ່ອນຊິຊື້ຕ້ອງກະລົນຫາຫຼຽນກ່ອນພີ່ນ້ອງ. ພາພີ່ພານ້ອງມາເລາະຕະຫຼາດ. ປ່ຽນບັນຍາກາດຈາກເຂົ້າປ່າມາເລາະຕະຫຼາດເບິ່ງກ່ອນຈັກມື້ເນາະພີ່ນ້ອງ. ຝາກໄວ້ກ່ອນເດີ ຝາກໄວ້ເດີ ຝາກໄວ້ກ່ອນ ພີ່ນ້ອງຢ່າລືມໃຫ້ປ້າບົວລືມເດີ. ມາຮອດຮ້ານຂາຍເນື້ອອີກແລ້ວ. ຂາຍເນື້ອ ປ້າບົວ. ປ້າບົວກໍຊິເລືອກເອົາຊີ້ນເນື້ອເສດໆໄປຕຸນ ເຮັດເນື້ອຕຸນນະຈ້າພີ່ນ້ອງ. ປ້າບົວລະຊິເອົາໄປຕຸນໃສ່ເຝີລາວ. ປ້າບົວກຳລັງເລືອກ. ຊີ້ນງາມໆ ພີ່ນ້ອງ. ມາຜິດກັນພີ່ນ້ອງຈ້າ. ຊີ້ນເສດ 2 ໂລພີ່ນ້ອງ. ໂອ້ ໄປພັກເອງແຫຼະ ເຕັມກະຕ່າເລີຍພີ່ນ້ອງ. ເນາະ ຊື້ປາດຸກໄປຜັດເຜັດກ່ອນພີ່ນ້ອງ. ນ້ອງບິກນ້ອງບອຍມັກກິນຜັດເຜັດປາດຸກໂຕໃຫຍ່ໆ. ຊື້ປາດຸກກ່ອນ ຊື້ປາດຸກກ່ອນ. ເອົາເດີ ມີເລື່ອງກໍໄດ້ເອົາມາ. ເຄຍນ້ຳ 100 ໄປ ປົກກະຕິ 100 ປົກກະຕິ 110 ບາດ. 100 ບາດ. ໃສ່ລົງໄປກະຕ່ານ້ອຍ ຊິເຕັມໄດ້ລະກະຕ່ານ້ອຍ. ບົວກະແວ່ຊື້ຫອມປອກ ພີ່ນ້ອງ ກິໂລ 20 ບາດ. ແມງຈີ່ ແມງຈີ່ລໍພີ່ນ້ອງເອີຍ ແມ່ໂຕຖົງລະ 20 ບາດ ຍັງໂຕນ້ອຍຢູ່ ບໍ່ທັນໃຫຍ່ປານໃດ. ປົ່ນເນາະ. ເອີ ນ້ຳຫຼາຍໆ ປົ່ນກັບຕົ້ມໜໍ່ໄມ້. ປົ່ນໃສ່ນ້ຳຫຼາຍໆ ມັກຄືກັນເນາະເຈົ້າກະ ມັກຄືຂ້ອຍຢູ່ໃດ໋. ເຈົ້າເພິ່ນແຫຼະ 10 ບາດ 10 ບາດ 10 ບາດພີ່ນ້ອງ. ແມ່ນ ບໍ່ຖຽງແມ່ຄ້າດອກ. ຖຽງມັນກະ ຜັກມັນເລີ່ມປູກຍາກແລ້ວເນາະ. ອັນນີ້ເດ້ ມັນກະ 10 ບາດ. ກະພອງ ພູຂາວ ໄປກິນກັບເຝີແມ່ນ້ອງບອຍເນາະ. ເອົາສ່ຳນັ້ນລະຈ້ະ. ນີ້ ຄ່າໝາກຖົ່ວ ຫຼຽນອີກແລ້ວ ຫຼຽນອີກແລ້ວ. ຄ່າຫຼຽນບໍ່? ໄປພີ່ນ້ອງໄປ. ອັນນີ້ກໍ 5 ບາດ ອັນນີ້ກໍ 5 ບາດ. ໂຫລະພາພີ່ນ້ອງ ໂຫລະພາກໍ 5 ບາດ. ຊື້ໂຫລະພາຊ່ອຍເພິ່ນພີ່ນ້ອງ ໃສ່ກ໋ວຍຕຽວປ້າບົວ. ກຳລະ 5 ບາດ. ປ້າໂທ້ ຊິອົດໄດ້ບໍ່? ງາມເນາະພີ່ນ້ອງ. ຜັກບຸ້ງເພິ່ນຄືງາມກະເດະກະດໍແທ້ນີ້ນະ. ໂອ້ ກຳລະ 5 ບາດພີ່ນ້ອງ. 5 ບາດ 5 ບາດ. ຜັກບຸ້ງແກ້ວ ບ້ານປ້າບົວວ່າ. ແມ່ນ. ໄດ້ອີ່ຫຍັງເຈົ້ານັ້ນ? ເດ້ນັ້ນ ປ້າເພິ່ນຂາຍປາ. ປາ ອີ່ຫຍັງນີ້ ກົບບໍ່? ໂຕໃຫຍ່ເອົານະແມ່. ກົບ ກົບ ພີ່ນ້ອງ ກົບ. ເບິ່ງໃກ້ໆ ພີ່ນ້ອງ ເພິ່ນບໍ່ຂາຍແລ້ວ ເພິ່ນໃສ່ກະຕ່າໄວ້ແລ້ວ ເພິ່ນຈະເອົາເມືອເຮືອນ. ຄັນປົງມ້ຽນພັດແລ່ນອອກ ມັດມ້ຽນນັ້ນ ແຂນມ້ຽນນັ້ນ ແຕ່ວ່າມັນຈະບໍ່ອອກ. ອັນນີ້ຄື ກົບ ປາດຸກ. 20 ບາດ. ສາວບົວຈ່າຍເງິນແລ້ວ ຈົນພາຍເຊພີ່ນ້ອງ 20 ບາດ ເບິ່ງແດ່ ສະອອນນຳບໍ່ ຫຍັງນະ ໄລຟ໌ສົດ ໄລຟ໌ສົດ ໄດ້ອີ່ຫຍັງລະຄຸນເທີ ແມ່ຄ້າ ເຈີແມ່ຄ້າພີ່ນ້ອງ ເພິ່ນໄດ້ຂາຍຊ່ອຍຊື້ຂອງພີ່ນ້ອງ. ເພິ່ນວ່າແມ່ຄ້າຄົນສວຍໃຈດຳ ຕາຍ ເວົ້າເປັນເນາະ ບໍ່ຢາກເປັນຄົນໃຈດຳ ຊິໄດ້ຊື້ກົບນັ້ນລະພີ່ນ້ອງ. ຄັນວ່າຂາຍເພິ່ນມັດໃສ່ກະຕ່າໄວ້ຢູ່ພີ່ນ້ອງ ຢ້ານອັນ ເທົ່າໃດເກາະ? 100 ພຸ້ນເດ້ພີ່ນ້ອງ ເຮັດຈັ່ງໃດກິນລະ ຊື້ໄປລະ ອ່ອມບໍ່ເຖົ້າ? ໄປອ່ອມເນາະ ມາຊ່ອຍລາວ ຊ່ອຍລາວ ນັ້ນໆໆ ເຕັ້ນອອກອີກແລ້ວເດ້ ນັ້ນໆໆໆ ກົບ ກົບ ເວົ້າເລີຍໄດ້ເຈົ້າ ຢ່າໄດ້ ມັນອອກຈາກຖົງເຈົ້າເລີຍ ຖືວ່າບໍ່ແມ່ນຂອງເຈົ້າໂລດໃດ ຂ້ອຍໄລ່ຄຸບໂລດໃດເນາະພີ່ນ້ອງ. ໂອ້ຍ ເວົ້າໃໝ່ເດີ ຄົນສວຍໃຈດຳ ຊື້ຊ່ອຍແລ້ວນີ້ ປ່ຽນສາຍາໃຫ້ໄດ້ເນາະພີ່ນ້ອງເນາະ ຂອບຄຸນ. ໂດຍພີ່ນ້ອງ ບ່າວບົວກໍຊິເກັບພາບບັນຍາກາດການເລາະຕະຫຼາດຍາມເຊົ້າໆ ທີ່ບ້ານນາຍົງ ຕະຫຼາດນັດບ້ານນາຍົງ ໄວ້ສ່ຳນີ້ກ່ອນເດີຈ້າພີ່ນ້ອງຈ້າ. ເຂົ້າຂອງທີ່ໄດ້ກໍຊື້ຄົບແລ້ວລະຈ້າ ເລາະຕະຫຼາດຍາມເຊົ້າໆ. ບົວຊື້ກໍຊິມີປະມານນີ້ແຫຼະ ເຕັມກະຕ່າອໍເຍາະພີ່ນ້ອງ ມີແຕ່ຂອງອັນ ມີແຕ່ເຄື່ອງທີ່ປ້າບົວຊິໄປຂາຍເຝີທັງນັ້ນແຫຼະຈ້າພີ່ນ້ອງຈ້າ. ສ່ວນມາກກໍຊິເປັນຜັກ ເປັນພວກຜັກຫອມ ຜັກບຸ້ງ ຖົ່ວງອກບໍ່ມີຈ້າ ມື້ນີ້ບໍ່ໄດ້ຖົ່ວງອກຈ້າ ລໍເບິ່ງທີ່ຕະຫຼາດນ້ອຍ ຕະຫຼາດພຸ້ມພວງທີ່ເພິ່ນແລ່ນນຳບ້ານນະຈ້າ. ນີ້ຄືຕະຫຼາດນາຍົງຈ້າ ພີ່ນ້ອງຈ້າ. ສຳລັບເຊົ້ານີ້ ປ້າບົວກໍຊິເກັບພາບບັນຍາກາດການເລາະຕະຫຼາດໄວ້ສ່ຳນີ້ແລ້ວນະຈ້າ ພີ່ນ້ອງຈ້າ. ໄວ້ຕິດຕາມປ້າບົວໃນຄລິບໜ້າເດີຈ້າເດີ. ຂອບຄຸນ ຂອບຄຸນພີ່ນ້ອງທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາຕິດຕາມຊ່ອງແມ່ນ້ອງບອຍເດີຈ້າເດີ. ຝາກມາເປັນກຳລັງໃຈໃຫ້ປ້າບົວທຳຄລິບໃໝ່ໆ ໃຫ້ພີ່ນ້ອງໄດ້ເບິ່ງຈ້າ. ຂອບຄຸນ FC ທຸກທ່ານທຸກຄົນ. ຂໍໃຫ້ພີ່ນ້ອງທຸກຄົນມີຄວາມສຸກຄວາມຈະເລີນ, ເຮັດຫຍັງທຳຫຍັງກະຈະເລີນຮຸ່ງເຮືອງລາບລື່ນ ສົມຄວາມມຸ່ງມາດປາດຖະໜາ ລ່ຳໆລວຍໆ ມີສຸຂະພາບແຂງແຮງກັນທຸກຜູ້ທຸກຄົນເດີຈ້າພີ່ນ້ອງຈ້າ. ໂດຍ ສະບາຍດີເດີຈ້າເດີ.